ଜିନ୍ଦାବାଦ। ପତାଲି ଛାପ ଜିନ୍ଦାବାଦ। ଭୋଟ ଦବ କେନ୍ ଠାନେ? ପତାଲି ଛାପ କେନ୍ ଠାନେ? ଭୋଟ ଦବ କେନ୍ ଠାନେ? ପତାଲି ଛାପ କେନ୍ ଠାନେ? ପତାଲି ଛାପ ଜିନ୍ଦାବାଦ। ପତାଲି ଛାପ ଜିନ୍ଦାବାଦ। ପତାଲି ଛାପ ଜିନ୍ଦାବାଦ। ପତାଲି ଛାପ ଜିନ୍ଦାବାଦ। ଭୋଟ ଦବ କେନ୍ ଠାନେ? ପତାଲି ଛାପ ଯେନ୍ ଠାନେ। ଭୋଟ ଦବ କେନ୍ ଠାନେ? ପତାଲି ଛାପ ଯେନ୍ ଠାନେ। ଭୋଟ ଦବ କେନ୍ ଠାନେ? ପତାଲି ଛାପ ଯେନ୍ ଠାନେ। ଛାପ ଜିନ୍ଦାବାଦ। ପତାଲି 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 ଛାପ, ପତାଲି ଛାପ। ଏ ଭଉଜି ମୋର बनौती बना देवा जी, तुंहर छुटकी बहिनी ला मना देवा जी। ए भौजी मोलो बनौती बना देवा जी। ଇ ପତାଲି ଚିରା। 1000 ଲେଖା ଦେ, ତୋକେ ଜିତାମୁ। ଏ ବୁଆ, ସବୁ ପଇସା ତ ସରେଇ ଦେଲି ନାଇଁ, ପତାଲି ଘିନି ଘିନି ଗୋ। ପତାଲି ଘିନି। କୁଣ୍ଟଲ କୁଣ୍ଟଲ ଘିନିଛେଁ ମୁଇଁ। ଆର୍ ପତାଲି ବାଟୁଛେଁ ଖାଲି। ଇ ପତାଲି ଥି ମତେ ଜୟଯୁକ୍ତ କରବ। ଆର୍ ଇ ପତାଲି ଚିହ୍ନା ଥି ନିକା ଗୁଟେ ଭୋଟ ଗୁଟେ ଦେବ, ହେଲା? ହଁ, 1000 ଦେ ତ। ହଁ, 1000 ଦିଆଯିବା ଯେ ତମକେ। ଖାଲି ପଇସା ଥି ମରୁଛ ନା କା ତମେ? ନି ମରମୁ। ଚାଲ, ପତାଲି ଚାଲ। ଭୋଟ ଦେମୁ। ଚାଲ, ବେଟି। 1000 ଭୋଟ ଦେମୁ। ପତାଲି ଚାଲ। ପତାଲି ଚିହ୍ନା 1000 ଭୋଟ ଦେମୁ। ପତାଲି। ହଁ, ବହେନ୍ ମାନେ, ଓକେ, ଇ ପତାଲି ଚିହ୍ନା ଥି ଜୟଯୁକ୍ତ କରି କରି ଭୋଟ ଗୁଟେ ଗୁଟେ ଜାକବ। ବଲେ ଥ। ହେଁ? ବଲେ ଥ। ବଲେ ଥ କେଟା? ଉପର କେ ବି ନେବ। ଉପର କେ ବି ନେବ। ନାଇଁ। ହେଁ? ନାଇଁ। ଏ ପୁଆ। ଏ ଶାଗେ ଲଗାବା ଦିନକେ ଉପର କେ ନେବେ ଆଡ଼େ। କିଛି କଥା ନାଇଁ ସେ। ହେଁ? ପତାଲି ଚିହ୍ନା ଥି କେସେ ମାରି? ହେଁ? ଏନ୍ତି ଲାଗି ନୁନ୍ ମିର୍ଚା, ଧନିଆ ପତର, ପତାଲି ଖଟା। ଆରେ ବାବା, ଖାଇବା ଜିନିଷ ଏଟା। ହେଥିର୍ ଲାଗି ମୋକେ ମୁଇଁ ସତ୍ କରି କହୁଛେଁ, ଇ ପତାଲି ଚିହ୍ନା ଥି ଉଠୁଛେଁ, ଇ ପତାଲି ଥି ନିକା ଭାତ ଗରସେ ଗରସେ ଖାଇବ ତମେ। ହେଁ? ଉପର କେ ନି ଚଘେ। ଏ, ଉପର କେ ନି ଚଘେ ବୋଲଛୁ? ହଁ। ଯେ ହେଥିର୍ ଲାଗି ବାବା, ଇଟା ଗୁଟେ ପତାଲି ଧର୍ ତୁଇ, ପତାଲି ଚିହ୍ନା ଥି ନିକା ଦେବୁ। ହେଁ? ବାପ ଖାଇଦେଲା ପତାଲି କେ ବୋଲୁଛୁ। ଦୁନିଆ ଲୋକ ତ ନିକା ପଇସା ପତର ଖେଇ ଖେଇ କରି। ଏ ଭଉଜି ମୋର बनौती बना देवा जी, तुंहर छुटकी बहिनी ला मना देवा जी। ए भौजी मोलो बनौती बना देवा जी, तुंहर छुटकी बहिनी ला मना देवा जी।